መርሐበ ብኩም ሓይሳም ወሓይሳት መተቅብለት በርናምጅ ተለፍዝዮን ኤርትራ። ናይ እለ ሳዐት አክባር እንዴ ጸበጥነ ማጽአምኩም ህሌና። በርእስ አክባር እግል ነአስተብዴ። ፍገሪት እምትሓን ሸሃደት ካልኢት ደረጀት ሸርሐት። እት ሙዴርየት ዐዲ ቀይሕ ጌማም ተዕሊም ገብአ። እት አቅሊም ዐንሰባ ወግብለት መሻረከት አንሳት ዲብ በርናምጅ ዐማር ትትሐመድ። ዲብ አክባር ካርጅ ፊራሮ ድወል ኡሮባ ዲብ ምውዳቅ ጸሓይ አፍሪቀ ፈሽለት። ዲብ አፍጋኒስታን እብ ወሓይዝ ከሳር አዳም ጀሬት። እት አቅሊም ህንድ ካሽሚር ለጀረ ለሀለ ህጁማት እርሃብ ዘይድ። ዲብ ተፋሲል አክባር እግል ንትዐዴ፣ ፍገሪት እምትሓን ሸሃደት ካልኢት ደረጀት ማትሪክ ናይ ሰነት ድራሰት 2023 2024 ማሌ 15 ጁላይ ረስሚ ሸርሐት። ተፋሲል እሊ ከበር ምን ከልሹም መሐመድ ልትቀደም። ነቲጀት እምትሓን ሸሃደት 12 ፈስል ማትሪክ ናይ ሰነት 2023 2024 ዮም 15 ጁላይ ረስሚ ትሸርሐት። እብ አሳስ ለትረከበት ነቲጀት፣ ጀሜዕ ናይላ ዲብ ዲግሪ ወዲፕሎማ ለሐልፈው ደረሰ 4679 ዲብ ገብእ፣ ምን ዓም ዐደድላ እተ እምትሓን ለሻረከው 25.2 ምእታይት በጽሕ። እት ወጠንያይ መዕሀድ ውቁል ተዕሊም ወብሑስ ሙዲረት መርከዝ ተቅይም ወሜዛን ዶክቶረት ብስራት ገብሩ እግል ኤሪና ዲብ ሀበተ ሐብሬ፣ ምና እት እምትሓን ለሻረከው 18,638 ደረሳይ፣ ለ2,889 በህለት 15.5 ምእታይት ናይ ዲግሪ፣ 1,810 በህለት 9.7 ምእታይት ህዬ ናይ ዲፕሎማ ንቅጠት ክምሰል አምጽአው ሸርሐት። ምና ናይ ዲግሪ ወዲፕሎማ ንቅጠት እንደ አምጽአው ሓልፋም ለህለው 21.6 ምእታይት ናይ ዕሉም እጅትማዒ ወ31.8 ምእታይት ህዬ ናይ ዕሉም ጠቢዒ ደረሰ ገብኦ ዲብ ህለው፣ ምን ዓም ዕልብ ናይላ ሐልፈው ህዬ ለ24.1 ምእታይት አዋልድ ክምሰልተን ዶክቶረት ብስራት አፍሀመት። ወጠንያይ እምትሓን ማትሪክ ሰነት 2023 2024 ምን ዮም 18 እስክ ዮም 25 ማርስ እት ቀበት ዐድ እት 26 መርከዝ ክምሰልሁመ እት ሪያድ ወጅዳ ስዑድያ እት ክልኦት መርከዝ ተህየባ። ምነ እምተሐነው ለ6 ምእታይት እት ሳዋ ንዙም ተዕሊም አካዳሚ ታብዖ ለሓገው ደረሰ መድረሰት ዋርሳይ ይከአሎ ወመዳርስ ቴክኒክ ዲብ ገብኦ፣ ለ4 ምእታይት ህዬ እብ ድግማን ለአምተሐነው አንፋር ቅዋት ድፋዕ ወመአሰሳት ብዕድ ቶም። እት ምዴርየት ዐዲ ቀይሕ ምን አወላይ አስክ 11 ፈስል ደርሶ ለሓገው ደረሳ ለዝያድ 88 ምእታይት ከም ሐልፈው ዲብ ዮም 10 ወ11 ጁላይ እተ ገብአ ጌማም ሸርሐ። ዜማ ተፋሲል እግል ለሀሌ እግልናቱ ምን እዮብ አብርሃ ልትቀደም እግልኩም። እት ሙዴርየት ዐዲ ቀይሕ ምን አወላይ አስክ 11 ፈስል ደርሶ ምን ሓገው ደረሳ ለዝያድ 88 ምእታይት ክም ሐልፈው ዲብ ዮም 10 ወ11 ጁላይ እተ ገብአ ጌማም ትሸርሐ። እተ ሰብ ሽርከት ሽቅል ለሐድረው ጌማም 26 መድረሰት እባ ቀደመያሁ ተቃሪር ምና ትሰጀለው 15,637 ደረሳይ ቅያስ ሐሊፍ እት መአንብታይት ደረጀት 95.1 ምእታይት፣ ዲብ ምግባይት ደረጀት 83.1 ምእታይት፣ ዲብ ካልኣይት ደረጀት ሄኒ 75 ምእታይት ክምሰልቱ ትሸርሐ። መስኡል ተዕሊም እታ ሙዴርየት መምህር በየነ ተስፋይ እታ ቀደመያ ከሊመት፣ ፍገሪት ወበቃዐት ተዕሊም እግል ትትወቀል እበ ትወቀለት እግል ልትከደም ክምሰል ለአትሐዜመ አፍሀመ። መሽተርከት ዲባ ትቀደመ ተቃሪር ወለሳድፍ መሻክል ሐቆለ ለወደው ህድግ፣ ዐመልየት ደሪስ ወአድረሶት ዲባ ደረር ለሰብብ ተሐድያት እንደ ትፈረገ ሐል እግል ልትባሰር እግሉ ተሐሰበው። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ለሀለ መሻክል እሙር ሰበት ቱ እግል አቅለሎቱ ወለሀለ መካስብ እግል ልትደቀብ ሕበር እግል ልትከደም ትፋነ። እሊ ክእነ ዲብ እንቱ፣ ዲብ ዮም 11 ጁላይ እት ሙዴርየት ድባርዋ ዲበ ገብአ ክእነ ለመስል ጌማም መትሳዋይ ተዕሊም እግል ልትአከድ፣ መሻረከት አንሳት እግል ትዕቤ ወአርትዖት መጋድዐት ሙደርሲን እብ ሰዳይት መዓያ ሸቅል ሰኒ ክምሰል ሰርገላ ትሸርሐ። መስኡል ተዕሊም መምህር ዞሚ መንግስተአብ ዲብ ቀደመዩ ተቅሪር፣ ዲብ ወርሕ ሰብተምበር ሰነት 2024 ምና ትሰጀለው 26,000 ደረሳይ፣ ቅያስ ሐሊፍ ምን መአንብታይት እስክ ካልኣይት ደረጀት 84.2 ምእታይት ክምሰል ዐለ ሐበረ። መስኡል ተዕሊም አቅሊም ግብለት መምህር ሀብተዝጊ ኪዳነ እብ ጀሀቱ፣ እብ ደረጀት መዓያት ገብእ ለህሌት ሰዳይት እንደ ሐመደ፣ ሙደርሲን እሊ እንደ ፈህመው እበ መሰባል እግል ልሽቀው አትፋቀደ። መሽተርከት እብ ጀሀቶም፣ ሕዳን ሙደርሲን፣ እብር መባኒ መዳርስ ወመጋድዐት ከነባት፣ ሕዳን አክትበት ወጭብ አፍሱል ሐል እግል ልግበእ እግሉ ትፋነው። ዲብ ሙዴርየት ድባርዋ እብ ዓመት 30 መድረሰት ሀለያ። እት አቅሊም ዐንሰበ ወግብለት መሻረከት አንሳት ዲብ በርናምጃት ዐማር እብ ዓመት ዲብ ሕፍዘት ማይ ወትርበት ህዬ እብ ፍንቲት ለልትሐመድ ከድም ከምቱ አፍርዓት ማሕበር ወጠን አዋልድ አንሳት ኤረትርያ ሐበራ። አዜማ ተፋሲል እሊ ከበር ምን ሳልሕ ሙሰ ወድ ሐቢብ ልትቀደም። እት አቅሊም ዐንሰበ ወግብለት መሻረከት አንሳት እት በርናምጃት ዐማር እብ ዓመት ዲብ ሕፍዘት ማይ ወትርበት ህዬ እብ ፍንቲት ለትትሐመድ ክምታ አፍርዓት ማሕበር ወጠን አዋልድ አንሳት ኤረትርያ ሐበራ። ፈርዕ ማሕበር ወጠን አዋልድ አንሳት ኤረትርያ አቅሊም ዐንሰበ፣ ዲብ ዮም 9 ወ10 ጁላይ እተ ወደዩ ጌማም፣ ዶር አንሳት ዲብ ዐማር፣ አድመኖት ዓፍየት አንሳት ወሸነኮት ዐዋዲ ዴራይ፣ አጥፍሖት መናበረት አንሳት እተ ከምሰሌሁመ ጠወሮት መቅደረት ምህነት ወብዕድ መጃላት ለከስስ ተውዴሕ ትቀደመ። መስኡለት ለፈርዕ አሰይደ አምነ ሐሰን እተ አስመዐተ ከሊመት፣ ፍሩግ ለሀላ ድዕፍ እግል ልስኔ፣ እብ ተአስትህል እግል ልትከደም እቱ ወዶር ሰብ ሽርከት ህዬ እግል ልዕቤ ትፋኔት። ሙሻርከት እብ ጀሀተን፣ ተእሂል ምህናት ለነስአየ አንሳት አርድየት ሽቅል እግል ትጥፋሕ እግለን፣ ዲብ ጃምዕ እተይ ልትርኤ ለሀለ አደጎት ሐል እግል ልግበእ እግሉ ወተእሂል እብ ፋይሕ እግል ለአተላሌ ለልብል ረአይ ቀደመያ። እሊ ክእነ ዲብ እንቱ፣ ዲብ ዮም 9 ጁላይ ምን ክለን ምዴርያት አቅሊም ዐንሰበ እግል ለመጽአየ ወካይል መሕበር ወጠን አዋልድ አንሳት እት አብሳር ዳፍዖት ሕማም ጽጋዕ ለረከዘ መሓደራት ዓፍየት ተሀየባ። እብ ጀሀት ብዕደት መሕበር ወጠን አዋልድ አንሳት ኤረትርያ ፈርዕ አቅሊም ግብለት፣ ዲብ ዮም 10 ወ11 ጁላይ እተ ወደዩ ናይ ሰር ሰነት ጌማም፣ መስኡለት ለፈርዕ አሰይዳ ሰናይት አፍወርቂ ዲብ ለቀደመቱ ተቅሪር፣ እት አተረዶት መትነዛም ወአደቀቦት ፈሀም አንሳት፣ ዲብ ነዘሞት ሸባባት ወአደቀቦተን፣ ደጉስ ክሽቦ ውህዳይ ስነት አዳም ለኢበጽሐያ እግል ኢልሳድፍ መትጻጋም፣ ወመቅደረት ምህነት አንሳት እግል ትጠወር ለልአትናይት ሽቅል ክም ትሰርገለ አብረሀት። እብ ኩሉ ጀዋንበ ዑፊት ወመፍርየይት አንሰይት ታክያት ወጠን ተ ለትቤ መስኡለት ጀብሀት ሸዕብየት እግል ዲሙቅራጥየት ወዐዳለት አቅሊም ግብለት አሰይደ አምተ ንጉሴ እብ ጀሀታ፣ ፈረጎት በርናምጃትከ ወመራቀበቱ ዲብ ሰርገል ምህም ክምሰልቱ እንዴ ሐበረት፣ ፈዛዐት አንሳት እግል ቲዚድ እብ ለትደቀበት ገበይ እግል ልትከደም አትፋቀደት። እተ መናሰበት ዲብ መራቀበት ወመዳፍዐት ናይለ ምስል ከረም እግል ልምጸእ ለቀድር ሕማም ጽጋዕ ዶር አንሳት እግል ልትደቀብ ለአመመ መሓደራት ተሀየባ። ስካን መዲነት አቁርደት ምስል ከረም እግል ልሳድፍ ለቀድር ለዐደ ሕማማት እብ ዓመት ጥጋዕ ህዬ እግል ልትሀወን በርናምጅ ነዳፈት ድዋር ልሰርገል ህላ። መስኡለት ዓፍየት ገቢል ሚካል ሚካኤል እግል ኤረና እተ ሀበታ ሐብሬ፣ ለእብ መዓወነት እዳረት ወሸሪካት ሸቃለ ሕኩመት ወዴሽ ሸዕብ ልሰርገል ለህለ በርናምጅ አግዳ ዲብ ደፍን ማይ ለጸብጥ ድዋራት ከም ረከዛ እንዴ ሸርሐት፣ ዓይላት ነዳፈት ድዋረን እግል ለአክዳ በራሚል ወባስካት እግል ልድበእ አትፋኔት። አህምየት ናይለ በርናምጅ ለሸርሐ መራቅባይ ሕማም ጥጋዕ አሰይድ ዐሊ አሰናይ እብ ጀሀቱ፣ ለበርናምጅ እግል ልትዓወት መስኡሊን እዳረት ደዋይሕ ዶሮም እግል ልቀድሞ ትላካ። ዛህረት ጀራይም ወዐገብ እግል ትንቀስ ዲባ ወድወ አትፋዝዖት፣ ፈዛዐት ሙሽተሪከት ሙጅተማዕ እግል ትዚድ፣ ቃኢድ መርከዝ ቦሊስ ሙዴርየት ግንዳዕ ምስል ስካን እዳረት ደዋይሕ ነፋሲት እተ ወደዩ ህድግ ሸርሐ። እብ አሀምየት ቃኑን ወሰበብ መሻክል ጀራይም እግል ሙሽተሪከት ተውዲሕ ለሀበ ካፕቴን ዐብድኑር ሸሪፍ፣ ዲብ ገሌ ላልትርኤ ምን አክላቅያት በረ ላቱ ጠባይዕ ወወለፍ እግል ልሸነክ፣ ዋልዴን ዲብ ጅህድ አጀኒቶም ዶሮም እግል ለዓቡ ትፋና። አንፋር ቦሊስ መዕያ ወድዋሮም ለለርኤ ቅያደት እብ ዕረ እግል ልስከብ እባ ወድዉ ለህለው ለልትሐመድ ሽቁል ብዝሐ ቀድያት ምን ከም ነቅሰ ሐበራ። ለአትፋዝዖት ዲብ ኩል እዳራት ደዋይሕ እግል ልተላለ ከም ቱ አፍሀማ። መስኡል ተሕቂቅ ጀራይም አሰይድ ወልደጽዮን ሀብተማርያም እብ ጀሀቱ፣ ዲባ ናይ ስስ ወርሕ ናይ ሰነት 2024 ሐድ 100 ክቡድ ወቀሊል ብቆት ትራፊክ ከም ሳደፋ፣ እብ ሰበቡ ህዬ 184,000 ነቅፈ ለልትዋገም ከሳር ማል ከም ጀሬት እንዴ ሸርሐ፣ ስካን ስካብ ወምን ከጥከ ኢገይስ ወመታብዐት መካይን ወብዕድ ምን አግደ አስባብ ብቆት ከም ዐለ ወደሐ። አሰይድ ወልደጽዮን እት ደንጎባ፣ ሙጅተማዕ ለዲብ ልትወረስ መጽእ ለህላ ዓዳት ወሸረፍ ሰዋልፍ እንዴ ሐፍዘ፣ ሕሽመት ሕድ ወመዓወነት እግል ልተላሌ ወጀራይም ወዐገብ እግል ልትከራዕ እብ ፈዛዐት እግል ልሻርክ ላከ። ሙሽተርከት ህዬ፣ ንቃጥ ቦሊስ ትራፊክ ዲብ መራክዝ እግል ልዕቤ አግቡይ እግል ልትባሰር፣ አንፋር ቦሊስ መዕየ ህዬ እቡ ለልትአመሮ ክርት እግል ለሀሌ እግሎም ወብዕድ ሊካታት ወፊናታት ቀደመው። ለልታብዑ ጸናሕኩም አክባር ቀበት ዐድ ሐቆ ህለ ሐጫር መትዓደይት ህዬ ዲብ አክባር ካርጅ። ዲብ ዐዴ ኡሮባ፣ ቀድየት ምውዳቅ ጸሓይ አፍሪቃ፣ ድወል ኡሮባ ዲብ መንጠቀት ሳሕል ምውዳቅ ጸሓይ አፍሪቃ ወድያሁ ለህለየ ፊራሮ ዐስከርየት ዲብ ሀደፉ ከም ኢበጽሐ፣ መስኡል ዐግል ካርጅየት እትሓድ ኡሮባ ጆሴፍ ቦረል ለአማ። ህቱ፣ ድወል ኡሮባ ዲብ መንጠቀት ድሞቅራጥየት ወአምን እግል ለአድምና ገለድ ከም ዐለ እግለን፣ ምናተ ለገለድ ከም ጠለማ አትአመራ። እትሓድ ኡሮባ እተ ሐልፈየ 10 ሰነት ዲብ መንጠቀት ሳሕል አምኣት መላይን ዩሮ ከም አብዳ ለሸርሐ፣ እት መቃብሉ ናይ እቅትሳድ ወዐስከርየት አምን ቴለን ናይለ መንጠቀት ዲብ ለአከ መጽእ ከምሰል ህለ አፍሀማ። ድወል ኡሮባ አግዳ ፈረንሳ ዲብ መንጠቀት ምውዳቅ ጸሓይ አፍሪቃ ትወድዩ ለጸንሐት ፊራሮ ዐስከርየት ምን ዘሚት አርዛቅ ወኬን ሀደፉ ከም ኢበጽሐ ለመተቅብለት ምን ቅሩብ ለደሉ ጀሃት ሸርሖ። ዲብ እንክር ምውዳቅ ጸሓይ አፍጋኒስታን ለዘልመት ዝላም ወለሰበበቱ ወሓይዝ ምን ልውሕዶ 35 ነፈር ሞተው። እብ ሰበብላ ብቆት ጠቢዐት 250 ልጃርሐው ወምክራዮም ለኢደሌት ሰበት ህለው፣ ብዝሔ ለማይታም እግል ልዚድ ከም ቀድር ሕቡር ህላ። እምበል እሊ፣ እብ ሰበብላ ወሓይዝ አብያት ወመአሰሳት ብዙሕ ልትደመረት ህላ፣ አርድ ሐርስ ከም ተርቃ ለሰብ መዝ አፍጋኒስታን ሐበረው። እታ ዐድ ምና ሐልፈ ወርሕ ማዮ እባ ትዘልም ለህሌት ዝላም ወህታ ለሰበበቱ ወሓይዝ ለሞተው አንፋር ዝያድ 400 ከም በጽሐው ተሐበረ። ህንድ ዲብ አትመቃርሑ ክፈል አቅሊም ካሽሚር ጀረ ለህለ ህጁማት እርሃብ እግል ትጋቢህ ዐስከር ከም ትወስክ አትአመረት። ለዐድ እሊ ለትሐበራ ዲብ ቀበት ሐተ ሳምን እተ አቅሊም እበ ገብአ ህጁማት ምን ልውሕዶ 10 ነፈር አንፋር ዴሻ ከም ትቀተለው ተሐበራ። እግል ጋብሆት ለዛህረት ዲብ አቅሊም ዴሽ እንዴ ወሰከት ዐመልየት ፋይሕ እግል ቲዴ ከምቱ ሕብርት ህሌት። ህንድ ለህጁማት ምን ፓክስታን እበ መጽእ እርሃብ ከም ጀራ ለሐሜ ተትሐመት ህሌት። ፓክስታን ላኪን ትነክር ጻንሐታ። ሰብ ስልጠት አው ሰብ አስለሐት ነወዊ ላተን ህንድ ወፓክስታን ለቀድየት ቀደም እላማ ሸክያ ከም ጸንሐያ ተቃሪር ለአፍህሞ። አክባር እንዴ ነአተምም፣ አርእስ አክባር እብ ድግማን። ፍገሪት እምትሓን ሸሃደት ካልኢት ደረጀት ሸርሐት። እት ምዴርየት ዐዲ ቀይሕ ጌማም ተዕሊም ገብአ። እት አቅሊም ዐንሰባ ወግብለት መሻረከት አንሳት ዲብ በርናምጃት ዐማር ትትሐመድ። ፊራሮ ድወል ኡሮባ ዲብ ምውዳቅ ጸሓይ አፍሪቀ ፈሽለት። ዲብ አፍጋኒስታን እብ ወሓይዝ ከሳር አዳም ጀሬት። እት አቅሊም ካሽሚር ጀሬ ለሀለ ህጁማት እርሃብ ዘይድ። ከሓይሳም ወሓይሳት መተቅብለትና እግል ዮም ለዳለ አክባር ዲብ እለ ታምም ህላ። ምስል ለተሌ በርናምጅነ ምሴት ኬር ወበርከት።